ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་གཏེར་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་པ་སེལ་བར་བྱིན་གྱིས་རློབས། འཁྲུལ་པ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ཐུགས་གསན་མཛད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། ད་གོ་མ་ན་གཙོ་བོ་དེ་རིང་ང་དང་ཡང་སྐྱར་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དྭགས་པོ་ཐར་རྒྱན་ནི་ནང་ང་། རྒྱུ་ནི་བདེ་གཤེགས་སྙིང་པོ་སྟེ། རྟེན་ནི་མི་ལུས་རིན་ཆེན་མཆོག། རྐྱེན་ནི་དགེ་བའི་བཤེས་གཉེན་ཡིན། ཐབས་ནི་དེ་ཡི་གདམས་ངག་སྟེ། འབྲས་བུ་རྫོགས་སངས་རྒྱས་ཀྱི་སྐུ། ཕྲིན་ལས་རྟོག་མེད་འགྲོ་དོན་མཛད། གསུངས་ཏེ་ཀ་བོ་ང་དང་ཡིན། སྤྱི་སྡོམ་དྲུག་གི་ཐོག་ནས་ད་ཐར་རྒྱན་པོ་གསུང་བ་མཛད་ད་ནོག་གསུངས་པ་སང་། དེ་ནང་ནས་ང་དང་ཡིན། དང་པོ་རྒྱུ་བདེ་བར་གཤེགས་པའི་སྙིང་པོ་གསུངས་ཏེ་ད་སེམས་ཅན་ཚང་མ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི་ནུས་པའོ། དེ་ནི་ཀ་ཟུག་ཡོད་དེ་ནོག་དེ་འོང་ཁྱེར་ཏེ་ན་སངས་རྒྱས་བཅོམ་ལྡན་འདས་ཀྱིས་དེ་ནི་མདོ་ཏིང་ངེ་འཛིན་རྒྱལ་པོའི་ནང་ང་བདེ་གཤེགས་སྙིང་པོ་འགྲོ་ཀུན་ཡོངས་ལ་ཁྱབ་གསུང་བ་མཛད་དེ། འོ་ད་དེ་ཚོ་དེ་ནི་ང་དང་སངས་རྒྱས་སི་མདོ་ལུང་མང་པོ་ནང་དེ་ན་གཙོ་བོ་རིགས་པའི་ཐོག་ནས་ང་དང་བསམ་བློ་བཏང་སྟེ་ཁྱེར་ན་ཡང་ད་བདེ་བར་གཤེགས་པའི་སྙིང་པོ་ཟེར་མཁན་པོ་སེམས་ཅན་ཚང་མ་ལ་སངས་རྒྱས་ཐོབ་ཅེས་ཅན་ནི་ནུས་པ། སངས་རྒྱས་ཅེས་ཅན་ནི་རྒྱུ་ས་བོན། འོ་ད་དེ་ནི་ང་དང་ཡང་ན་སངས་རྒྱས་ཅེས་ཅན་ནི་སྟོབས། ཡང་མིན་ན་སངས་རྒྱས་ཅེས་སི་དེ་ནི་ང་དང་ཡིན། ད་ཁོ་སེམས་ཅན་ནི་རང་བཞིན་ལ་ཁོ་རང་ང་དང་སྐལ་བ་ཡོད་མཁན་ཅིག་ཡིན་ནོག་གསུང་བ་མཛད་དེ། འོ་ད་དེ་བོ་མདང་ང་ལ་ལེའུ་དང་པོའི་ནང་གསུང་བ་མཛད་ཀྱག། ད་དེའི་སྟེང་ནས་དེ་ནི་ང་དང་ལེའུ་གཉིས་པའི་ནང་དེ་ནི་རྟེན་ནི་མི་ལུས་རིན་ཆེན་མཆོག་གསུང་བ་མཛད་དེ། ད་དེ་ཙོགས་ཏེ་ང་དང་ཡིན། ད་ས་བོན་ནས་ཙོགས་པོ་ཡོད་ན་ཡང་ནས་པོ་ང་དང་ཡིན་ཞིང་བཟང་པོ་ཞིག་གི་ཁ་བཏབ་སྟེ་མེད་ནི་འབྲས་བུ་རྒྱལ་ལ་སྨིན་ན་མ་ནོག་པ། འོ་ན་ཙོགས་པ་ད་སེམས་ཅན་ཚང་མ་ལ་རིགས་ཁམས་བདེ་བར་གཤེགས་པའི་སྙིང་པོ་ཡོད་དེ་ཡིན་ནོག་པ། ཡིན་ནའང་དེ་ནང་ནའང་སངས་རྒྱས་ཀྱི་གོ་འཕང་རིན་པོ་ཆེ་འབྲས་བུ་ཕུན་སུམ་ཚོགས་པ་ཐོབ་ཅེས་སི་ཕི་ཡ་ད་སུ་ཡ་ཡོང་དགོས་ས་ནོག་ཟེར་ན་དེ་ནི་ང་དང་བདེ་གཤེགས་སྙིང་པོའང་ཁྱེར་ཏེ་ན། ད་སངས་རྒྱས་སི་ཆོས་སི་ཚིར་ཀ་འོ་ནི་ཁ་འགྲུལ་ཐུབ་མཁན་ནི་དེ་ནི་དེ་ཟུག་གི་ཆ་རྐྱེན་མ་བཟང་པོ་ཅན་ཅིག་ག་ཟུག་ང་དང་ཡིན། ད་རྟེན་ནི་མི་ལུས་རིན་ཆེན་མཆོག་གསུང་བ་མཛད་དེ་ད་མིའི་ལུས་རྟེན། ལུས་དལ་འབྱོར་རྣམ་གཉིས་དང་ལྡན་པ་སེམས་དད་པ་རྣམ་གསུམ་དང་ལྡན་ཏེ་ཡོད་མཁན་ནི་ལུས་རྟེན་ཕུན་སུམ་ཚོགས་པ་ཞིག་གི་ཁ་ཡོང་དགོས་ས་ནོག་ཟེར་ཏེ་འོ་ད་དེ་བོ་གསུང་བ་མཛད་དེ་ནོག། དེ་སྐྱོད་པ་ས་ནི་ད་རྟེན་མི་ལུས་རིན་ཆེན་གསུང་བའི་གནས་སྐབས་སུ་ན། དལ་བ་དང་ནི་འབྱོར་བ་དང་། ཡིད་ཆེས་འདོད་དང་དང་བ་སྟེ། ལུས་ནི་གཉིས་དང་སེམས་ནི་གསུམ། དོན་ལྔ་ཡིས་ནི་རྟེན་མཆོག་བསྡུས། གསུངས་ཏེ་དེ་ང་དང་དོན་དག་ལྔའི་ཐོག་ནས་ད་མི་ལུས་རིན་པོ་ཆེ་ཡིན་མཁན་པོ་གསུང་བ་ནོག། སྐྱོད་པ་སང་དེ་ན་ནི་མདང་ང་ལ་ང་དང་ཡིན་ལུས་དལ་འབྱོར་རྣམ་གཉིས་དང་ལྡན་པ་ཞུ་མཁན་པོ་དེ་ང་དང་ཡིན་ཞུ་ཚར་ཏེ། ད་དེ་རིང་ཨི་ཁ་ནས་ང་དང་གཙོ་བོ་སེམས་དད་པ་རྣམ་གསུམ་དང་ལྡན་པ་གསུང་བ་མཛད་དེ་གནས་སྐབས་ནང་ང་ཡིན་ནོག་ཅུ། དེ་སོང་པ་ས་ན་མདང་ང་ལ་ང་དང་ལུས་ནི་གཉིས་དང་གསུང་ཚར་མཁན་པོ། དེ་ནི་ཁ་ཟུག་ང་དང་ལུས་དལ་འབྱོར་རྣམ་གཉིས་དང་ལྡན་ཏེ་ཡོད་མཁན་པོ་ཡིན་དགོས་ས་ནོག། ད་དེ་རིང་སེམས་ནི་གསུམ་གསུང་བ་མཛད་དེ་གནས་སྐབས་སུ་ན་ང་ད་སེམས་དེ་ནི་ང་དང་སྣ་ཁ་གསུམ་ཡོང་དགོས་ས་ནོག། ད་དེ་སེམས་པོ་ཅི་ནོག་ཟེར་ན་མཉམ་པོ་དེ་སེམས་པོ་དེ་ནི་དད་པ་དེ་ནི་ང་དང་དག་སྣང་ཅན་ནི་སེམས་ཅིག་ཡིན་དགོས་ས་ནོག་གསུང་བ་ནོག། ད་དེ་བའི་ནང་ནས་ཡང་གཙོ་བོ་དེ་ནི་ང་དང་གོ་མ་སྤྱི་ཡོངས་སི་ཐོག་པ་ཁ་ན་ད་དད་པ་ཟེར་མཁན་པོ་མ་ཁག་ཆེན་མོ་ཡིན་ནོག་ཟེར་ཏེ་དེ་བོ་གསུང་བ་ནོག། འོ་ད་དེ་གསུང་ཚུལ་བོ་ལ་དེ་ནི་ང་དང་ཕྱག་དཔེ་ནང་དེ་བོ་འདུག་པ་ལེ། ད་ དད་པ་མ་ནེ་ཁག་ཆེན་མོ་ཨིན་ནོག། ད་དེ་བོ་ལ་དེ་ནེ་ག་ཟུག་ང་དང་དེ་ལྟར་བྱེད་པ་ལ་ཡང་དད་པ་དགོས་ཏེ། དད་པ་མེད་ན་དཀར་པོའི་ཆོས་རྒྱུད་ལ་མི་སྐྱེ་གསུངས། ད་དེ་ལྟར་ཟེར་ན་མཉམ་པོ་མདང་ང་ལ་ང་དང་ཞུ་ཚར་མཁན་པོ་ཞུ་ནོག། གའོ་དེ་ནེ་ང་དང་ཡིན་རྒྱལ་སྲས་ཞི་བ་ལྷའི་བྱང་ཆུབ་སེམས་དཔའི་སྤྱོད་འཇུག་གི་ནང་ང་སྐྱེས་བུ་དོན་གྲུབ་ཐོབ་པར་གྱུར་པ་ལ། གལ་ཏེ་འདི་ལ་ཕན་པ་མ་བསྒྲུབས་ན། ཕྱི་ནས་ཡང་དག་འབྱོར་བ་ག་ལ་འགྱུར། ཟེར་ཏེ་གསུང་བ་མཛད་མཁན་ནང་བཞིན་ནི་ད་ང་དང་ཚང་མ་དེ་ནེ་ག་ཟུག་གོ་ལུས་དལ་འབྱོར་རྣམ་གཉིས་དང་ལྡན་ཏེ་ཡོད་ན་དེ་ནེ་དེ་བོ་ཁྱེད་དེ་ན་མ་ཐོབ་ཅེས་ལ་ཁག་པོ་ཡིན་མཁན་དང་ཐོབ་ན་ནི་བདེན་པའི་རང་ང་དང་མ་ནུས་པ་ཅན་ཅིག་སྟོབས་ཅན་ཅིག་ཡིན་ནོག། འོ་ད་དེ་ཙོགས་སེ་ནུས་པ་ཡོད་མཁན་པོ་ལ་དེ་ནེ་ང་དང་སྐྱེས་བུ་འབྲིང་སྐྱེས་བུ་རབ། དེ་ནེ་ང་དང་སྐྱེས་བུ་ཐ་མ་ཟེར་ཏེ་འོ་ད་དེ་ཟུག་ང་དང་སྣ་ཁ་གསུམ་གསུང་བ་མཛད་དེ་འདུག་པ། ད་དེ་ཟུག་གི་དེ་ནེ་ང་དང་ཡོད་དེ་ནོག་གསུངས་པ་སང་ད་དེ་ནང་ནེ་ང་དང་གཙོ་བོ་བདག་སེམས་ཡི་རང་ག་ཟུག་ང་དང་ཆ་རྐྱེན་ཚང་སྟེ་ཡོད་པའི་གནས་སྐབས་ཟེར་ན་ཙམ་ཉན་མཁན་དེ་ནེ་རང་གི་ལུས་ངག་ཡིད་གསུམ་དགེ་བའི་ཐོག་ང་དང་བཀོལ་དགོས་ས་ནོག། འོ་དེ་གསུངས་པ་སང་ནི་ད་མདང་སྤྱོད་འཇུག་གི་ནང་ང་མི་འོ་ཅོག་གི་ལུས་འདི་ནི། བཀོལ་བར་བྱ་བ་ཉིད་དུ་ཟད། ཟེར་ཏེ་གསུང་བ་མཛད་དེ་འདུག་པ། འོ་ད་བདེན་པའི་ང་དང་རང་ཡོད་མཁན་ནི་ལུས་ངག་ཡིད་གསུམ་ནུས་པ་ལྡན་ཏེ་ཡོད་མཁན་པོ་ཙམ་ཉན་མཁན་དགེ་བའི་ཐོག་པའི་རང་ང་བཀོལ་ཏེ་ནང་དེ་ནེ་ང་དང་དེ་བོ་ནུས་པ་བོ་མེད་མཁན་ཅོ་དགོས་ས་ནོག། གསུངས་པ་ང་དང་ཧ་མ་གོ་མཁན་གུན་ནི་ད་མི་དགེ་བའི་ཕྱོགས་རྐྱང་རྐྱང་དེ་བོའི་ཐོག་ང་དང་རང་གི་གཟུགས་སྟོབས་པའི་ནུས་པ་བོ་ཚང་མ་མེད་མཁན་ཅོ་ནོག་པ། གསུངས་པ་སང་ནི་དཔེ་གི་ཞུས་ན་ག་ཟུག་ང་དང་གོ་མ་གོ་མ་རང་བདེན་པའི་ཆོས་ཤིག་རྒྱལ་ལ་ཞིག་ཆེན་བསམ་ན་ཙམ་ཉན་མཁན་གཞོན་གཞོན་ནི་དུས་ལ་མཛད་དགོས་ཤེས་མ་ཁག་ཆེན་མོ་ཡིན་ཅེས་འདུག་པ། གཞོན་གཞོན་ནི་དུས་ལ་མཛད་ན་ཅི་ཕི་ཁག་ཆེན་མོ་ཡིན་ཀྱག་ཞུ་ན་གཅིག་ད་ང་དང་བདེན་པའི་རང་རང་ངི་སེམས་མི་ཐོག་པའི་ཁ་ནེ་བསམ་བློ་བཏང་སྟེ་ཁྱེར་ན་ཡང་སེམས་པ་མ་རིག་པ་གྲུང་པོ་ཡོད་མཁན་ཅིག་རིག་པ་མ་རྒྱལ་ལ་ཡོད་མཁན་ཅིག་ཡིན་ནོག། དེ་ན་རིག་པ་རྒྱལ་ལ་ཡོད་ན་དེ་བོའི་ཁ་ནེ་དྲན་ཤེས་ཚང་མ་བརྟན་པོ་ཞིག་ཡོད་དེ་ནོག། དེ་ནེ་དེ་ན་བའི་རྗེས་ཏེ་ང་དང་ཆོས་པོའང་ཙམ་ཉན་མཁན་བསམ་པ་བོ་ཆོས་སི་ཐོག་ག་བཏང་ཉན་ཅེས་སི་ནུས་པ་ཡོད་དེ་ནོག་པ། དེ་མ་ཚད་པའི་རང་ཆུང་ངུ་ནེ་གནས་སྐབས་སུ་ན་ཆོས་ཅོ་ཅེས་ལ་གོམས་ས་ན་རང་གཟུགས་པོའི་ཤུགས་ཙམ་ཞིག་ཡོད་ནའང་དེ་ཚང་མ་ཆོས་སི་ཐོག་པའི་ཁ་ང་དང་བཀོལ་ཉན་ཅེས་ཡིན་ནོག་པ། ཡིན་ནའང་ང་དང་དེ་ནེ་བདེན་པའི་ཁོ་འཇིག་རྟེན་ནི་ནང་ང་ཅི་ཆོག་བསམ་བློ་མ་ནེ་རྒྱལ་ལ་བཏང་མ་ཤེས་མཁན་པའི་རྗེས་ཏེ་ཆུང་ངུན་ཡོད་ཙ་ན་རང་སེམས་མི་བསམ་བློ་རྒྱལ་ལ་ཡོད་ཙ་ན་རྐྱང་དེ་ནེ་ང་དང་འཇིག་རྟེན་ནི་སློབ་སྦྱོང་ཅིག་གི་ཁ་མ་ནེ་དེ་ནེ་འཇིག་རྟེན་ལས་འདས་པའི་ཆོས་སི་སློབ་སྦྱོང་ཅིག་དེ་ཙམ་ཞིག་ང་དང་ཐོབ་ཐུབ་པ་མི་རུ་བ། དེ་མ་ཚད་པའི་དེ་ནེ་ང་དང་ངི་གཟུགས་པོ་ན་ཙམ་ཞིག་ཁྱུད་ཡོད་ཙམ་ཞིག་གཟུགས་པོ་ཤུགས་ཡོད་དེ་བོའི་ཆུང་ངུན་པའི་གནས་སྐབས་སུ་ན་ད་འཇིག་རྟེན་ནི་ལས་ཤིག་གི་ཐོག་པའི་ཁ་བཀོལ་ཏེ་དེ་ཤུགས་པོ་མེད་མཁན་ཅོ་ཆ་ཅེས་ཤིག་མེད་ནེ་གཞན་ང་དང་ངི་ཆོས་སི་ཚིར་ཁ་བོ་ནེ་ཁ་ཡོངས་ཏེ་བདེན་པའི་རང་གཟུགས་པོའི་ཁ་ནེ་ཁྱེར་ཏེ་ན་ཙམ་ཉན་མཁན་ང་དང་ཕྱག་མ་ནེ་མ་མང་པོ་ཕུལ་ཏེ་གཟུགས་པོའི་ཁ་ནེ་ང་དང་ངི་དེ་ན་ཚོ་ཁ་འདོན་དགེ་སྦྱོར་མཛད་དེ་ཡང་ང་དང་སེམས་མི་ཐོག་པ་ཁ་ནེ་བསམ་བློ་རྒྱལ་ལ་བཏང་སྟེ་ལུས་ངག་ཡིད་གསུམ་མི་དེའི་སྒྲིབ་པ་ཚང་མ་སྦྱོང་ཅེས་སི་ཐབས་ལ་ང་དང་རྒྱལ་ལ་ཅོས་ཏེ་མཛད་ཐུབ་པ་མི་རུ་བ། འོ་དེ་གསུངས་པ་བདེན་པའི་ཅོ་ན་དེ་ནེ་ང་དང་ཆུང་ངུ་ནེ་ཡོད་པའི་གནས་སྐབས་སུ་ན་ང་རང་གཟུགས་པོ་ཁྱུད་དེ་གནས་སྐབས་སུ་ན་བསམ་བློ་ང་དང་རིག་པ་རྒྱལ་ལ་ཅིག་ཡོད་དེ་གནས་སྐབས་སུ་ན་ཆོས་སི་ལ་ང་དང་ཚིར་ཁ་བོ་ནེ་ཁ་ཡོངས་ཏེ་རྒྱལ་ལ་མཛད་ཐུབ་པ་ན་འོ་ད་དེ་བོ་མ་འཇིགས་པོ་ན་ང་ཅན་སྤུས་ཀ་དག་པོ་འགྱུར་རེད་ཀྱག། འོ་དེ་སྐྱོད་པ་སང་ན་ད་ང་དང་ཙམ་ཉན་མཁན་དགེ་བའི་ལས་ལ་ང་དང་བཀོལ་དགོས་ས་ནོག་གསུངས་སེ་ད། འོ་དེ་བོ་མ་ནེ་ཁག་ཆེན་མོ་ཡིན་ཀྱག་ཅུ། ཡིན་ནའང་ང་དང་དེ་ཆུང་ཙ་ན་དགེ་བའི་ལས་ལ་མ་ནེ་མ་བཀོལ་བ། དེ་ནེ་དོན་དག་མེད་མཁན་ནི་ལས་ཤིག་ག་ཁ་རྐྱང་བཀོལ་ཏེ་ནེ་ང་དང་ལོ་འགྲིག་ཙམ་མཐོན་པོ་སོང་ཚར་བའི་སྟིང་ནེ་འོ་ད་ང་ཆོས་ཤིག་ཅོ་དགོས་ཤེས་རག། དེ་ནེ་ནམ་ཆོག་གི་མི་ཚོར་རིན་ཅིག་ནང་མིག་གིས་མི་མཐོང་ངིན་ཅིག་ནང་ང་དང་གཟུགས་པོ་ཚང་མའི་ཀ་བོ་ཁྱེར་ཏེ་ན་པུས་མོ་ཚང་མ་བདེ་མོ་མ་བདེ་ཡིན་ཅིག་ནང་འོ་དེ་ནེ་དེ་བའི་གནས་སྐབས་སུ་ན་ད་ང་ཆོས་ཅོ་ཨེ་ཆོས་ཤིག་སལ་ཟེར་ཏེ་ཡོང་ན་དེ་བོ་འགོར་སོང་སྟེ་ནོག་པ། ཀ་བོ་ང་དང་ནམ་ཆོག་གི་ཚོར་རེ་གནས་སྐབས་སུ་ན་ཆོས་རྒྱལ་ལ་ཅིག་ཐོས་པ་ཅོ་མ་ཉན། མིག་གིས་མཐོང་ཙ་ན་ཆོས་རྒྱལ་ལ་ཅིག་ང་དང་ཀློག་མ་ཉན། དེ་ན་ཚོ་རང་བསམ་བློ་རྒྱལ་ལ་ཞིག་ཡོད་པའི་རིག་པ་དྲང་པོ་ཞིག་ཡོད་པའི་རིག་པ་སྤྱང་པོ་ཞིག་ཡོད་པའི་གནས་སྐབས་སུ་ན་ཆོས་སི་ཚིར་ཀ་བོ་ནི་ཁ་ཡོང་མ་ཉན་པ། དེ་ནི་ང་དང་འཇིག་རྟེན་ནི་ལས་ཀྱང་ཀྱང་ན་མགོ་འཐོམས་སེ་འདུག། ད་ཨི་བའི་དུས་པའི་ཁ་ང་དང་མ་ཁྱུད་ཟ་ན་མ་ལྡང་ཟ་ན་ད་ཆོས་སི་ཚིར་ཀ་བོ་ནི་ཁ་ཡོང་མོལ་ལད་ན་འོ་ད་དེ་བོ་ང་དང་འགོར་སོང་སྟེ་ནོག། དེ་སོང་པ་སང་ཙམ་ཞིག་ང་དང་ནུས་པ་ཡོད། ཙམ་ཞིག་ཤུགས་ཡོད། བསམ་བློ་རྒྱལ་ལ་ཙམ་ཉན་མཁན་བཏང་ཉན་ན་རིག་པ་ཆུང་ངུན་ཙ་ན་ཙམ་ཞིག་རྒྱལ་ལ་ཡོད། འོ་དེ་ན་ཚོ་བ་རང་ངི་གཟུགས་པོའི་ཁ་ཁྱུད་ཙམ་ཞིག་རྒྱལ་ལ་ཡོད། ད་དེ་བའི་གནས་སྐབས་ལ་མེད་ཀ་མེད་དེ་ང་དང་ཆོས་སི་ཚིར་ཀ་བོ་ལ་བདེན་པའི་ཡོང་དགོས་ཤེས་པོ་མ་ཁག་ཆེན་མོ་ཡིན་ཀྱག། འོ་དེ་སོང་པ་སང་བཀོལ་བར་བྱ་བ་ཉིད་དུ་ཟད་ཟེར་ཏེ་ད་དེ་ཟུག་གི་ཞིག་གི་ཐོག་ནས་ང་དང་ད་དགེ་བ་སྒྲུབ་ཅེས་སི་ཕི་ཡ་གཡོག་པོའི་ཚུལ་ལ་དེ་ང་དང་བཀོལ་མཁན་ཚོ་བ་བཀོལ་དགོས་ས་ནོག་ཟེར་ར་ལུས་ངག་ཡིད་གསུམ་པོ་དེ་ཐོག་བཀོལ་དགོས་ས་ནོག་གསུངས་ནོག། ད་དེ་ཟུག་གི་དེ་ནི་བཀོལ་ཅེས་ཤིག་གི་ཕི་ཡ་དེ་ནི་མགོ་མ་ཅི་དགོས་ས་ནོག་ཞུ་ན། བྱེད་པ་ལ་ཡང་དད་པ་དགོས་ཏེ། ད་དེ་ཟུག་ག་དེ་ནི་ང་དང་ལུས་ངག་ཡིད་གསུམ་རང་ཆོས་སི་ཐོག་བཀོལ་ཡིན་བསམ་ན་ཡང་དད་པ་ཟེར་མཁན་པོ་མེད་ཀ་མེད་དགོས་ས་ནོག། རང་སེམས་མི་ཐོག་དད་པ་རྒྱལ་ལ་ཞིག་མེད་ད་ཅིག་ནང་ཆོས་དགེ་བ་སྒྲུབ་ཡིན་ཟེར་ན་དེ་བོ་ཉན་ཅེས་མ་ནི་མེད་ཀྱག་གསུངས་ནོག། ད་སོང་པ་སང་ནི་དགོས་ཏེ་དད་པ་མེད་ན་དཀར་པོའི་ཆོས་རྒྱུད་ལ་མི་སྐྱེ་གསུངས། ད་དད་པ་ཅི་ཟེར་ན་དགོས་ཤེས་ཁག་ཆེན་མོ་ནོག། གལ་ཏེ་དད་པ་ག་ང་དང་རྒྱལ་ལ་ཞིག་ཡོང་བ་མེད་ན་འོ་དེ་ནི་ང་དང་ཆོས་དཀར་པོའི་ཆོས་དགེ་བ་ཡང་ན་ང་དང་བླ་མའི་ཚིར་ཀ་བདེ་མོ་ནི་ཁ་རྒྱལ་ལ་ནི་ཁ་ཚེ་འདི་ནང་ཕྱི་མ་གཉིས་ཀའི་ནང་ཕན་ཐོགས་ཅེས་ཅན་ནི་འོ་ད་དེ་ཚོགས་ལམ་ང་དང་བཟང་པོ་ནི་ཁ་ཡོང་ཅེས་ལ་མ་ནི་ང་དང་ཉན་ན་ཁོ་རང་མ་ནོག། སོང་པ་སང་དེ་འོ་ནི་ཡོང་ཅེས་སི་ཁ་ཉན་ཅེས་ནང་སེམས་མི་ཐོག་པའི་ཁ་ཁྱད་རྒྱལ་ལ་སླེབས་ཅེས་སི་ཚིར་ཀ་འོ་ནི་ཁ་མགོ་མ་དེ་ནི་ང་དང་དད་པ་རྒྱལ་ལ་ཞིག་ཡོང་དགོས་ཤེས་ཡོད་དེ་ནོག། དེ་ལྟར་ཡང་འཕགས་པ་ཆོས་བཅུ་པའི་མདོ་ལས། ད་དེ་ཨིན་མཁན་པའང་དེ་ནི་ཀ་ཟུག་ག་སངས་རྒྱས་སི་འཕགས་པ་ཆོས་བཅུ་ཡི་མདོ་ཡིན་ན་དེ་བོ་གསུངས་སེ་འདུག། ཅི་ནོག་ཞུ་ན་དད་པ་མེད་པའི་མི་རྣམས་ལ་དཀར་པོའི་ཆོས་རྣམས་མི་སྐྱེ་སྟེ། ས་བོན་མེ་ཡིས་ཚིག་པ་ལ། མྱུ་གུ་སྔོན་པོ་ཇི་བཞིན་ནོ། ཞེས་གསུངས་པ་དང་། ད་ཡི་བའི་ནང་ནས་དཔེ་ནང་དོན་དག་གཉིས་ཀའི་ཐོག་པའི་ཁ་ནས་གསུངས་པ་ཀྱག། ད་མགོ་མ་གའོ་ང་དང་དོན་དག་པའི་ཁ་ནས་ད་ནང་པ་སངས་རྒྱས་པའི་ད་ཆོས་ཆོ་ག་རེ་མགོ་མ་ནས་ང་དང་དེའི་ཚིར་ཀ་བླ་མའི་ཁ་ནས་ཡོང་ཅེས་ལ་དེ་ནས་དཀོན་མཆོག་གསུམ་ང་དང་སྐྱབས་འགྲོ་ཡང་དག་ག་ཁས་ལེན་ཏེ་དེ་ནས་སྐྱབས་གནས་ཡང་དག་ཡིན་མཁན་སྟོན་པ་བཀའ་དྲིན་ཅན་དེ་ནས་ང་དང་སྐྱབས་སྟོན་པ་པོ་ཆོས་དཀོན་མཆོག་དེ་བས་སང་དེ་ནས་མ་ཁག་ཆེན་མོ་ཆོས་སྐྱབས་ངོ་དགེ་འདུན་དཀོན་མཆོག་ཞུ་མཁན་པོ་དེ་བས་དེ་ནས་བླ་མ་ཁྲིད་ད་མཛད་མཁན་ནི་སྐྱབས་སུ་གྱུར་པའི་ཟླ་གྲོགས་སོང་བ་མཛད་དེ། འོ་ད་དེ་སོ་མ་དེ་ནས་ང་དང་དད་པའོ་མེད་ཀ་མེད་ཅོ་དགོས་ས་ནོག་ཞུ་ནོག་ད། ཅི་ཡ་ཞུ་ན་ང་དང་ནང་པ་སངས་རྒྱས་པའི་ཆོས་སི་ཚིར་ཀ་བོ་ན་ཁ་ཡོང་བ་ན་མེད་ཀ་མེད་དེ་ནི་ང་དང་མཆོག་གསུམ་ལ་དད་པ་ཟེར་མཁན་པོ་མེད་ན་འོ་ད་དེ་ཙོགས་དེ་ནི་ང་དང་སངས་རྒྱས་དཀོན་མཆོག་དེ་ནི་ཆོས་དཀོན་མཆོག་དགེ་འདུན་དཀོན་མཆོག་གསུམ་ཀ་དད་པ་མེད་མཁན་ནི་མི་ཀུན་ཞུ་ནོག། མི་རྣམས་ནི། ད་དགེ་བའི་ལས་བཟང་པོ་དེ་ནི་ང་དང་ཚིར་ཀ་བོ་ནས་ལྟ་ན་མཛད་མཁན་ནི་དེ་ནི་ཆོས་རྒྱལ་ལ་ཞིག་ཅོས་ཏེ་དེའི་ཆོས་སི་དེ་ནི་ང་དང་བྱིན་རླབས་ཚང་མ་དེའི་ཆོས་སི་དོན་དག་ཚང་མ་དེའི་ཆོས་སི་ཚིར་ཀ་བོ་ཚང་མ་རང་རྒྱལ་ལ་ཞིག་ཅོས་ཏེ་སེམས་མི་ཐོག་པ་ནས་ཁྱེར་ཉན་ཅེས་ཅན་ཅིག་ཡོང་ང་ནོག་ཟེར་ན་དེ་བོ་ཡོང་ང་མ་ནོག། སོང་པ་སང་ད་དེ་བླ་མའི་འགྲུལ་མཁན་ནི་མི་ཀུན་ནས་དེ་ནི་ང་དང་དེ་ཙོགས་ཆོས་སི་ཚིར་ཀ་བདེ་མོ་རྒྱལ་ལ་ཅོས་ཏེ་ཆ་མི་ཐུབ་ཅེས་ཤིག་ནང་བསམ་བློ་རྒྱལ་ལ་བཏང་མི་ཤེས་ཤིག་ནང་སེམས་མི་ཐོག་པའི་ཁ་ནས་ག་ཟུག་ཞིག་ག་བསམ་པ་བཏང་དགོས་ཤེས་ཟེར་མཁན་པོ་བསམ་པ་རྒྱལ་ལ་ཅོས་ཏེ་ཡོང་ཐུབ་པ་མ་ནོག། སོང་པ་སང་མི་སྐྱེས་ཏེ་ཞུ་ནོག། ད་དཔེར་ན་མི་སྐྱེས་ཏེ་ཞུ་ན་མཉམ་པོ་དེ་བོ་དེ་ནི་ང་དང་དོན་དག་པོ་དེ་བོ་གསུང་བ་མཛད་དེ་ད་དཔེར་ན་ག་ཟུག་གི་ནོག་ཞུ་ན། ག་ཟུག་ཨ་ཅི་ཕི་ཡ་དེ་ནི་ང་དང་སྐྱེ་ཐུབ་པ་མེད་ཀྱག་ཞུ་ན་ས་བོན་མེ་ཡིས་ཚིག་པ་ལ། ཅི་ཡ་ཞུ་ན་དེ་ནི་གལ་ཏེ་སྐད་ང་དང་མྱུ་གུ་སྔོན་པོ་སྐྱེ་ཅེས་ཅན་ནི་ས་བོན་པོ་མེས་ཚིག་སྟེ་ཡོད་ན་ཞུ་ནོག། མེས་ཚིག་སྟེ་ཡོད་མཁན་ནི་ཁའོ་ང་དང་ས་བོན་ནི་སྣ་ཞིག་ཞིང་ངི་ཁ་བཏབ་ན་དེ་བའི་ཁ་ནས་ང་དང་མྱུ་གུ་སྔོན་པོ་སྐྱེ་ཅེས་ཡིན་ནོག་ཟེར་ན་དེ་བོ་མྱུ་གུ་སྔོན་པོ་སྐྱེ་ཅེས་མེན་ནོག། སོང་པ་སང་ས་བོན་མེས་ཚིག་སྟེ་ཡོད་མཁན་ཅིག་ག་མྱུ་གུ་སྔོན་པོ་མ་ནི་མ་སྐྱེ་མཁན་ཙོགས་ཨ་ཞུ་ནོག། ད་དེ་ན་ནང་བཞིན་ནི་དེ་ནི་ག་ཟུག་ང་དང་ད་ཁོ་དེ་ནི་ག་ཟུག་ང་དང་མྱུ་གུ་སྔོན་པོ་སྐྱེ་ཐུབ་ཅེས་ཅན་ནི་ནུས་པའོ་དེ་ས་བོན་པོ་ལ་མེད་དེ་ནོག། ས་བོན་པོ་ཚིག་སོང་སྟེ་ནོག། འོ་དེ་ན་ཙོགས་དེ་ནི་སངས་རྒྱས་སི་ཆོས་སི་ཚིར་ཀ་རྒྱལ་ལ་ཞིག་གི་ཡོང་ཅེས་སི་ཕི་ཡ་དེ་ནི་མེད་ཀ་མེད་ཀའོ་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་གསུམ་ལ་ དད་པ་བོ་ག་ནས་མེད་ཡོང་དགོས་ས་ནོག། ཁོང་ཚང་ཀ་དད་པ་མེད་མཁན་ནི་མི་ཞིག་ཆོས་སི་ཚིར་ཀ་བོ་ནི་ཁ་འགྲུལ་ལེ་ཟེར་ན། འོ་ད་དེ་བོ་དེ་ནི་ང་དང་ས་བོན་མེ་ཡ་ཚིག་སྟེ་ཡོད་མཁན་ནི་ས་བོན་དོག་པོ་ཞིག་བཏབ་སེ་དེ་བོ་ལ་མྱུ་གུ་སྔོན་པོ་སྐྱེ་ནོག་ཟེར་མཁན་ཙོགས་ཤིག་གྱུར་ར་ནོག། སོང་པ་སང་དེ་བོ་ང་དང་ས་བོན་མེ་ཡ་ཚིག་མཁན་ཅིག་མྱུ་གུ་སྔོན་པོ་སྐྱེ་ཅེས་ཁོ་རང་མ་ནེ་མེད་དེ་ནོག་ལ། དེ་ན་ཙོགས་ང་དང་ཡིན་དཀོན་མཆོག་གསུམ་ལ་དད་པ་མ་ནེ་མེད་མཁན་ཅིག་ཆོས་སི་ཚིར་ཀ་བོ་ནི་ཁ་ཡོངས་ཏེ་དེ་ནི་ཆོས་ཅོ་ཡ་རྒྱལ་ལ་ཅོ་ཡ་ཧ་གོ་རག་ཟེར་མཁན་ཅིག་ཡོང་བ་སྲིད་ཅེས་ཟེར་ནོག་ཟེར་ན་དེ་ཟུག་ཞིག་མ་ནེ་ཡོང་བ་མ་ནོག་གསུང་བ་མཛད་དེ་ནོག། སོང་པ་སང་ཞེས་གསུངས་པ་དང་། དེ་ན་ཙོགས་ད་ང་དང་སངས་རྒྱས་ཕལ་པོ་ཆེ་ཡི་མདོ་ལས་ཀྱང་། ད་ཕལ་པོ་ཆེ་ཡི་མདོ་ཡི་ནང་ཅི་གསུང་བ་མཛད་དེ་ཡོད་ཀྱག་ཞུ་ན། སྲིད་པའི་ནད་ཅན་དད་པ་ཆུང་བ་ཡིས། སངས་རྒྱས་བྱང་ཆུབ་ཤེས་པར་མི་ནུས་སོ། ཞེས་གསུངས་སོ། ད་སྲིད་པའི་ནད་ཅན་ཞུ་ན་སྲིད་པ་ཁམས་གསུམ་འཁོར་བའི་ནང་ང་ཨིན་ན་བའི་ནང་ང་དང་འཁོར་ཡོད་མཁན་ཞུ་ནོག། སྐྱེས་ཏེ་ཨིན་མཁན། གང་ང་དང་འཁོར་བའི་ལུས་རྟེན་ཅིག་བླངས་ཏེ་ཡོད་མཁན་ནི་མི་ཞིག་ཨིན་མཁན། དེ་མི་བོ་གུན་ནི་དེ་ནི་ང་དང་དད་པ་མ་ཆུང་ཡོད་མཁན་ཅིག་གི་བཞག་སྟེ། ད་ཁོའི་སངས་རྒྱས་ཀྱི་ག་བོ་ང་དང་བྱང་ཆུབ་ཞུ་ནའང་ཡ་མ་ན་དེ་ནི་ང་དང་ད་བྱང་ཆུབ་ཚང་མའི་སང་ནི་ང་དང་མཐར་ཐུག་གི་བྱང་ཆུབ་བོ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཟེར་མཁན་པོ་དེ་ནི་ཁོ་ཤེས་ཐུབ་ཅེས་ཅན་ཅིག་ཨིན་ནོག་ཟེར་ན་ཤེས་ཐུབ་པ་མ་ནོག། འོ་ད་སངས་རྒྱས་སི་གོ་འཕང་ང་གོ་འཕང་ག་ཟུག་ཞིག་ཡིན་མཁན་ནང་དེ་བོ་ང་དང་ཧ་གོ་ཐུབ་ཅེས་སི་ཕི་ཡ་ཅི་ཡིན་དགོས་ས་ནོག་ཞུ་ན་དེ་ནི་དད་པ་ཡོད་མཁན་ཅིག་ཡིན་དགོས་ས་ནོག། སོང་པ་སང་སྲིད་པ་ཁམས་གསུམ་འཁོར་བའི་ནང་སྐྱེས་ཏེ་ཡོད་མཁན་ཅིག་གིས་སངས་རྒྱས་སི་གོ་འཕང་རིན་པོ་ཆེ་སྒྲུབ་ཅེས་སི་ཕི་ཡ་མེད་ཀ་མེད་གོ་བ་ཅི་དགོས་ས་ནོག་ཞུ་ན་དད་པ་ཡོང་དགོས་ས་ནོག་གསུང་ང་ནོག། ད་དེ་ནང་ནའང་ང་དང་དག་ས་ལུས་དལ་འབྱོར་རྣམ་གཉིས་དང་ལྡན་ཏེ་ཡོད་ན་ཡང་ཅི་ཡོང་ནས་དད་པ་རྒྱལ་ལ་མེད་ན་དེ་བོའང་འགྲིག་ག་མ་ནོག། སོང་པ་སང་དད་པ་བོ་ཁྱེར་ཏེ་ན་མ་ཁག་ཆེན་མོ་ཡིན་ནོག། ཞེས་གསུངས་སོ། དེས་ན་དད་པ་བསྐྱེད་པར་བྱ་སྟེ། འཕགས་པ་རྒྱ་ཆེར་རོལ་པ་ལས་ཀྱང་། ད་དེ་ནི་བདེན་པས་དེ་ཟུག་ཡིན་མཁན་པའི་བཞག་སྟེ། དད་པ་ཟེར་མཁན་པོ་ང་དང་སྐྱེ་དགོས་ཤེས་ཅན་པོ་མ་ཁག་ཆེན་མོ་ནང་ནས་ཆེན་མོ་འདུག། ཀ་བོ་ཁྱེར་ཏེ་འཕགས་པ་རྒྱ་ཆེར་རོལ་པའི་མདོ་ཡི་ནང་དེ་ཟུག་གསུང་བ་མཛད་དེ་འདུག། ཀ་བོ་བཀའ་སྩལ་པ། ཀུན་དགའ་བོ་དད་པ་ལ་སྦྱོར་བར་གྱིས་ཤིག། འདི་ནི་དེ་བཞིན་གཤེགས་པས་གསོལ་བ་འདེབས་པའོ་ཞེས་གསུངས་སོ། འོ་ད་དེ་ཅི་གསུངས་ཏེ་ཡིན་ཀྱག་ཞུ་ན། དེ་ནི་འཕགས་པ་རྒྱ་ཆེར་རོལ་པའི་ནང་སངས་རྒྱས་བཅོམ་ལྡན་འདས་ཀྱིས་བཀའ་སྩལ་ལ་མཛད་དེ་ཡོད་མཁན་ཀ་བོ། དེ་ནི་ཀུན་དགའ་བོ་ཟེར་ཏེ་དེ་ནི་སངས་རྒྱས་སི་འབོད་ད་མཛད་དེ། ད་བདེན་པའི་རང་དད་པ་ལ་དེ་ནི་ང་དང་རང་ངི་སེམས་པོ་རང་ངི་ཡིད་པོ་ཁྱེར་ཏེ་ན་དད་པ་རང་མཉམ་པོ་འབྲེལ་བོ་ར་མཛད། དད་པ་རང་མཉམ་པོ་དེ་ནི་ང་དང་སྦྱར་དགོས་ས་ནོག། ཅི་ཡ་ཟེར་ན་སེམས་པོ་དད་པ་ཡོད་མཁན་ཅིག་གྱུར་ཐུབ་པས་ན་དེ་ནི་ང་དང་ཡང་དེ་བས་ཅི་ཆ་ནོག་ཞུ་ན་ད་དེ་བཞིན་གཤེགས་པ་ཞུ་ན་ཡང་ན་ང་དང་ད་སངས་རྒྱས་སི་གོ་འཕང་རིན་པོ་ཆེ་ཞུ་མཁན་པོ་དེ་ནི་ང་དང་ཡིན་ད་ཐོབ་ཐུབ་ཅེས་སི་ཕི་ཡ། ཡང་མེད་ན་དེ་ཙོགས་སངས་རྒྱས་པས་དེ་ནི་སེམས་ཅན་ཚང་མ་ཁྱེར་ཏེ་ན་ད་དད་པ་སྐྱེ་ཅེས་སི་ཕི་ཡ་ཁྱེར་ཏེ་ན་སྐུལ་མ་མ་ནེ་མཛད་དེ་ཡོད་ཀྱག། སངས་རྒྱས་སི་ག་ཟུག་ང་དང་གསོལ་བ་བཏབ་པ་མཛད་དེ་ཡོད་དེ་ནོག། འོ་དེ་སྐྱོད་པ་སང་དེ་ནི་ང་དང་ད་ག་ཟུག་སངས་རྒྱས་བཅོམ་ལྡན་འདས་སི་སང་དེ་ཟུག་ང་དང་དད་པ་སྐྱེ་དགོས་ཤེས་ཅན་ལ་མ་ཁག་ཆེན་མོ་ཞིག་གསུང་བ་མཛད་དེ་ཡོད་དེ་ནོག། འོ་ད་དེ་ཙོགས་སེ་དེ་ནི་ང་དང་དད་པ་སྐྱེ་དགོས་ཤེས་ཡོད་ཀྱག་པ། དེ་ནི་དད་པ་སྐྱེ་ན་ག་ཟུག་ཞིག་ག་དད་པ་སྐྱེ་དགོས་ཤེས་ནོག། ད་ང་དང་མ་སྔན་མ་ནེ་ང་དང་ཨ་བི་མེ་མེ་ལེ་འོ་ནེ་དུས་སི་ཁ། དེ་ནི་དགོན་པ་ལྷ་ཁང་དགོན་མཇལ་ལ་སྐྱོད་ད་ན་མཉམ་པོ་དེ་ནི་དགོན་པའི་ནང་ང་སྐྱོད་དེ། འོ་དེ་ནི་ང་དང་ཧ་གོ་ནའང་མ་གོ་ནའང་ཕྱག་ཅིག་འཚལ་ཏེ་ནང་དེ་ནི་ང་དང་སྐུ་འདྲ་ཚང་མ་ལ་རང་ངི་ཐོད་པ་ཚང་མ་སྐུ་འདྲ་རྫོགས་རྫོགས་ཟེར་ཏེ་རྒྱབ་ཡིན་གྱི་ནང་སོང་སྟེ། ད་མ་ནེ་སྐྱབས་སུ་མཆི། ང་ཞ་ཚང་མ་སྐྱོབ་པ་མཛད་ཅིག་ཧེ། ང་ཞ་ཚང་མ་སྲུང་བ་མཛད་ཅིག་ཧེ། ང་ཞའི་ཕྲུ་གུ་ཚང་མ་ལ་མ་ནེ་རྒྱལ་ལ་ཅོས་སེ་གཟིགས་ཀ་མཛད་ཅིག་ཟེར་ཏེ་དེ་ནི་དེ་ཙོགས་སེ་རང་སེམས་མི་ནང་ནེ་དེ་ཙམ་ཞིག་ང་དང་དད་པ་ཅོ་དགོས་ཤེས་ས་དགོས་པ་དང་རྒྱུ་མཚན་དེ་ཙམ་ཁྱེར་ན་མེད་ན་ཡང་དེ་ནི་དེ་ཙོགས་ང་དང་ཡིད་ཆེས་མ་ནེ་སེམས་མི་གཏིང་ནེ་ཡོད་མཁན་ནི་ཡིད་ཆེས་ཤིག་ན་མཉམ་པོ་དད་པ་ཅོ་མཁན་ཅིག་ཡོང་ང་ནོག་པ། འོ་ད་དེ་དད་པའང་མ་འགྲིག་ག་ཡིན་ནོག་ཞུ་ན་མ་ནེ་མ་འགྲིག་ག་མན་ཀྱག་ཞུ། དེ་དད་པའང་མ་རྒྱལ་ལ་ཡིན་ནོག། དེ་དད་པའང་ཡོང་དགོས་ཤེས་མ་ཁག་ཆེན་མོ་ཡིན་ཀྱག། ཡིན་ན་ཀྱང་དེ་ནི་དེ་བས་སང་དེ་ནི་ང་དང་དད་པ་རྒྱལ་ལ་ཞིག་དགོས་ཟེར་ཙམ་ན། དེ་ནི་བདེན་པའི་དད་པ་ཅོ་དགོས་ཤེས་ཅན་ནི་དགོས་པ་རྒྱུ་མཚན་ཅི་ནོག་མེ་ནོག་དེ་བོ་ཧ་གོ་སྟེ་སྟིང་ནེ་རང་ང་དད་པ་ཞིག་སྐྱེད་ན་དེ་ནི་དེ་དད་པ་བོ་བདེན་པའི་རང་རང་ངི་སེམས་མི་ཐོག་པའི་ཁ་མ་དགོས་པ་རྒྱུ་མཚན་དང་འབྲེལ་ཡོད་མཁན་ནི་དད་པ་མ་བརྟན་པོ་ཞིག་མ་ལགས་མོ་ཞིག་སྐྱེ་ཐུབ་པ་ནོག་པ། འོ་དེ་སོང་པ་སང་ནི་དེ་ནི་དེ་ཙོགས་སི་དད་པ་ལགས་མོ་ཞིག་རྒྱལ་ལ་ཞིག་སྐྱེ་དགོས་ཤེས་པོ་མ་ཁག་ཆེན་མོ་ཡིན་ཀྱག། ད་དེ་ཙོགས་སྐྱེ་ཅེས་སི་ཕི་ཡ། ད་ཅི་ཡོང་དགོས་ས་ནོག་ཟེར་ན། མེད་ཀ་མེད་ནི་ང་དང་སངས་རྒྱས་སི་གསུང་བ་མཛད་མཁན་ནི་གསུང་ཆོས་ཀུན་ལ་ཐོས་པ་ཅོ་དགོས་ས་ནོག། བསམ་པ་ཅོ་དགོས་ས་ནོག། དེ་ཡང་དེ་རིང་ང་དང་ཚ་ལག་པ་སྒོམ་པ་ཅོ་དགོས་ས་ནོག། དེ་ནི་མ་ནི་ང་དང་སྐྱེ་ཐུབ་ཅེས་མ་ཁག་པོ་ཡིན་ཀྱག། དད་པ་ཟེར་མཁན་པོ་ལས་སླ་མོ་ཞིག་ག་སྐྱེ་ཅེས་ཡང་མ་ནི་མེད་ཀྱག་ཁ་ན་ལེ། འོ་དེ་སོང་པ་སང་ནི་ད་ང་དང་དེ་ཙོགས་སི་དེ་ནི་དད་པ་བོ་དེ་ནི་ག་ཟུག་ཞིག་ད་མ་ནི་ཁག་ཆེན་མོ་འདུག། བདེན་པའི་རང་སངས་རྒྱས་སི་མདོ་ཡིན་ན་མ་མང་པོ་གསུང་བ་མཛད་དེ་འདུག་ཁ་ལ། ཀ་བོ་ཁྱེད་དེ་ན་ང་དང་ད་ང་དང་འཕགས་པ་ཆོས་བཅུའི་མདོ་ཡི་ནང་ང་གསུང་བ་མཛད་དེ་འདུག། དེ་ན་གཙོ་བོ་དེ་ནི་ང་དང་ད་སངས་རྒྱས་ཕལ་པོ་ཆེ་ཡི་མདོ་ཡི་ནང་ང་གསུང་བ་མཛད།